In Ladakh, it will be very hard to scratch a rammed earth wall. In a very rainy, wet place, it may be easier to scratch. And if it is even rainier, even moister, it may start scratching itself down. All by itself. Yeah? Can you suggest, like, how cement, when added to earth, or rather when there's cement-based structure, I mean RCC structure, and then there are infills of rammed earth, like, is it like a disadvantage to do that? Infills of rammed earth? I mean, walls. Infills of adobe earth walls. Yeah, yeah, yeah. And then if the structure is RCC, doesn't that, like, affect the bricks or affect the structure that way? Because No, cement has a tendency to release the heat. Cement? Cement, I mean, RCC, when it releases heat when you put it up, and then you have to continuously water it up. No, you don't put the infill at the time of forming the RCC, the concrete. You do the concrete first and then do the infill. Otherwise, when you cure the concrete, the mud walls will be washed. Sand होते 50%। ये देखो आप, ग्रेवल्स 15 और ये सिल्ट और क्ले, सिल्ट देख सकते हैं 15। Very simple meditation or just introspection, looking inward. So we try to think in the morning as this precious day, you to observe the mountains on the two sides of the Indus. So we are in the high Himalayas. Altitude here will be roughly 3,300 meters or so. Okay? Very high up. 3.3 kilometers into the sky if you were in Delhi or Mumbai. Okay? We are high up in the sky. Except below us is the mountain, and therefore we are here. And all the cost just to be seeing what you will see today. And 99.9% visitors to Ladakh miss that. Yeah? They go happy with whatever else they saw. ནིའུ་ཛི་18 གཟིགས་མོ་པ་ལྷན་རྒྱས་ཚང་མ་ལ་ཡང་ལན་ཅིག་ནིའུ་ཛི་18 ལ་དྭགས་ཀྱི་ནང་དགའ་བསུ་ཞུ་ཡིན། ཏེ་ནེ་དེ་རིང་ང་ཡ་ཕྱང་ཧ་ཡ་ལེན་ཏེ་ནེ་ཀ་རུ་ཏེ་ནེ་ཉིན་12་སི་ཏེ་ནེ་ས་ནང་ཉི་མའི་ཏེ་ནེ་དགའ་སྟོན་ང་ཏང་ཏེ་ནེ་ཀ་གྲ་སྒྲིག་མཛད་དེ་པིན། ཀ་བོ་ན་ཏེ་ནེ་ང་ཏང་ལ་དྭགས་མན་ཅིག་ང་ཏང་རྒྱ་གར་མན་ཅིག་ཏེ་ནེ་ཕྱི་རྒྱལ་ཡང་ཏེ་ནེ་པར་ཊི་སི་པེནཊ་མང་པོ་སྐྱོད་དེ་པིན། ཏེ་ནེ་ཏེ་ན་བའི་སྐོར་ལ་ཞལ་ཏ་སལ་ལ་ང་ཡང་པོ་ཞུས་ཏེ་ཡོད། ཏེ་ནེ་ཀ་བསོད་ནམས་དབང་ཕྱུག་ལེ་ཀ་ལེ་ཐུགས་རྗེ་ཆེ། ང་ཡང་པོ་ཞལ་ཏ་སལ་ཅེས་ལ་ཀ་ཟུག་ཏེ་ནེ་ང་ཏང་ཉི་མ་ནང་ཏེ་ནེ་སའི་དགའ་སྟོན་མོ་ཀ་ཟུག་ཞིག་ནོག་ཀ་ལེ། ཀ་ས་ཉི་མ་ནང་སའི་དགའ་སྟོན་ཟེར་ན་པོ་ང་ཏི་ལ་དྭགས་ལ་མ་ཁྲིམས་ངན་ངོན་མའི་རྩ་ཅན་ཅིག་ཡོད་དེ་ནོག་ཡ་ལེ། ཀ་ལག་གི་ཁམ་པར་ཚིག་ཅེས་སེ་ཀ་ལག་ཟེར་ན་པོ་ང་ཏང་ཉིན་ཏེག་ཚོར་ར་ནོག་པ། ང་ཏི་ལ་དྭགས་ལ་ཡོད་ཀ་ནེ་མཁར་ནང་དགོན་པ་འོན་ལོ་1500་གུན་ནེ་ད་ཚན་རིག་སི་བརྟག་དཔྱད་ཅོས་ཏེ་རྒྱུས་ཆ་རུག་ཡ་ལེ། ས་སྤོ་ལེ་མཁར་གུན་ལོ་1500་ནེ་ཕར་ལ་ད་རུང་ཡང་ཐོག་ཚད་བཞི་བཞི་ཀྲོང་ཀྲོང་ང་ཡོད་ཁན། སོང་པ་ཨི་མ་ཚན་རིག་སི་ཧ་ལ་ཤེས་ཤིག་ཨིན་ནོག། ཀ་བོ་འཇིག་རྟེན་ནི་ནང་ངང་ཨི་ཀ་ཟུག་ག་རྩིག་ག་ཀྱག་ད་ཡང་རྩིག་དགོས་ཤེས་ཨིན་ནོག་པ། དག་སའི་ཁོར་ཡུག་གི་དཀའ་ལས་གུན་ལྟས་ཏེ་སི་མེན་ནང་ལྕགས་གུན་ཕངས་ཏེ་ས་ཀ་ལག་གི་ཨི་ཙམ་ལོ་500 1000་འཚོ་ཅེས་ཉན་ནད་ན་ཏེ་ཏེའོ་ཅི་ཡ་མི་རྩིག། དབྱར་ལ་བསིལ་མོ་དགུན་ལ་དྲོན་མོ་དགོས་ན་ཆོན་ལ། ངལ་བ་ཅན་ནང་ཕྱུག་པོ་མེད་ཁན་ཟེར་པ་མ་ཨིན་ན་ང་འདོད་པ་ཆེན་མོ་དག་ས་སྐྱེན་ནང་ཨིན་ནོག་ཡ་ལེ། ཏེ་ནེ་ཏེའོ་སོང་ས་བོ་ཉི་མའི་བོ་ཟེར་ནང་མཉམ་པོ་ད་ཉི་མའི་ཤུགས་སེ་ཀ་དྲོན་མོ་ཅོ་ཅེས་པོ་ལ་དྭགས་སོགས་མ་ནེ་མ་ནེ་པ་འཇིག་རྟེན་ནི་ཚང་མའི་སང་གྲང་མོ་ཡུལ་གུན་ནེ་དག་ས་སྤེ་བིང་ཏེ་ནོག། སྤེར་ན་ང་ཏང་དག་ས་ཨི་ཁང་པ་འོན་དགུན་ལ་མ་ནེ་དིལ་ལི་གུན་ནེ་སང་ཉིས་ལྡབ་དྲོ་བ་ལུས་ས་ནོག་ལེ། ལ་དྭགས་ལ་ཨིན་ཏེའང་ཕི་ལོག་ག་མའི་ནས་20་ཡོད་ནའང་སོང་པ་ཏེ་བས་ནའང་ཡང་འཇིག་རྟེན་ནི་ནང་མ་ཧྲན་ཏེ་ཤེས་འདོད་ཡོད་དེ་ནོག་ཡ་ལེ། ད་ཏེ་བོ་ས་ཀ་ལག་ཁམ་པར་རྩིག་ཁན་འཇིག་རྟེན་ནི་ནང་ཡོད་ཀྱག། ཏེ་བོ་ཉི་མའི་ཀེ་ནེ་ཤུགས་ཅོ་ཁན་ཡོད་ཀྱག། ཉིས་ཀ་ཅོ་ཁན་ང་ཏང་ལ་དྭགས་ལ་མ་ནེ་ཧ་ལམ་མཐོང་ང་མི་རུག་ག་ལེ། སོང་པ་འོ་ཨིན་ན་ང་བརྟག་དཔྱད་ཆ་ཁན་གུན་ལོ་ལྔ་དྲུག་ཅིག་ནེ་ཕར་ལ་ང་ཏང་ཏུས་ཏུས་སེ་ཀ་འཇིག་རྟེན་ནང་མཉམ་པོར་དགོས་ཅེས་སེ་ཕི་ཡ་དགའ་སྟོན་ཟེར་ཅེས་པོ་མ་ནེ་སློབ་སྦྱོང་ནང་སྐྱིད་པའི་སློབ་སྦྱོང་ཙོགས་ཤིག་ཨིན་ནོག་ལེ། ཏེ་ཨི་བོའི་ཕི་ཡ་ཁྱབ་བསྒྲགས་ཅོ་ནང་མཉམ་པོ་མ་ནེ་དི་ལ་ནང་རྒྱ་གར་རི་ཡུལ་སྣ་ཚོགས་ནེ་ད་སྐྱོད་དེ་སྐྱོད་པ་ཧ་ལམ་150་ཞིག། སའུཐ་ཨ་ཕི་རི་ཀ་ནེ་ཏེ་ནེ་ཡུ་རོབ་པའི་ཧྥ་རན་སི་ནེ་ ཡང་ཡུལ་མང་པོ་ནེ་ལེ་བྷ་ནོན་ནེ་ཨ་མེ་རི་ཀ་ནེ་ཏེ་ཚང་མ་ནེ་སྐྱོད་ས་ལེ། རྒྱ་གར་ནེ་ང་ཏང་ཡོད་ཁན་ཙོགས་ལ་ནེ་པཱལ་གུན་ནེ་ཁྱིམ་མཚེས་སི་ཡུལ་གུན་ནེ་སོང་པ་འི་ཏུས་པེ་ནང་ང་ཁོང་རང་ཚང་མའི་ཞག་མ་12ལབས་ཏེ་སྟིང་ནེ་ཏེ་ནེ་མི་མང་ལ་ཁོང་ངི་ཞག་ཅིག་སྟིང་མཇུག་གི་ཞག་གུན་ལ་ཅི་ལོབས་པོ་གྱུད་ཏེ་མི་མང་སེ་ནང་ང་ཧ་གོ་སྐྱེ་ཅུག་ག་ནོག་ཡ་ལེ། འི་ཁྲིམས་པོ་ཀ་ཟུག་བརྟན་པོ་ཁྲིམས་ཤིག་ཨིན་ནོག་ཀ་ཟུག་ག་རྩི་ག་ནོག། ང་ཏང་ཀ་ལག་ག་ཨིན་ན་ཏེ་ནེ་རྐྱང་ཁྲོམ་རྩི་གི་ན་བཞི་ཁྲོམ་རྩི་གི་ན་དྲུག་ཁྲོམ་རྩི་གི་ན་ད་ཏེ་ནེ་དག་ས་གྲང་མོའི་ཕི་ཡ་གཞུང་ང་ཏེ་ནེ་དྲོན་མོ་ཟ་ཕུག་མ་ཤིང་ཕེ་བལ་ཟེར་ར་ཙོགས་ཡ་ཐར་མོ་ཀོལ་ཟེར་ར་ཙོགས་ཨིན་སུ་ལེ་ཤན་ཀ་ཟུག་ག་ཅུག་ཨིན། ཏེ་ནེ་ཐོག་གུན་རྩིག་པ་གུན་ཀ་ཟུག་ག་ཅོ་ཨིན། མདུན་ལ་ཤེལ་ལི་ནང་ནེ་ཉི་མ་ཟུམ་ཅེས་སི་ཐབས་ཀ་ཟུག་ག་ཅོ་ཨིན། འི་ཚང་མའི་སློབ་སྦྱོང་གུན་ང་ཏང་ང་ལོབས་ཁན་བོ་ཞན་མ་ནང་སྒོ་ཨ་ལ་ཡང་ཏེ་ནེ་མཁས་པ་ཡང་ཀ་ངོ་ནེ་མཁས་པ་ཡོད་ན་ཏེ་བོ་ནང་ཁྱོངས་ཏེ་ལ་དྭགས་པེ་ནང་ང་རྒྱ་གར་འཇིག་རྟེན་ནེ་མི་གུན་འོ་འི་རྩལ་གུན་ལོབས་ས་ལ་སྐྱོད་དེ་ནང་ནོག། ཀ་ལེ་ཀ་ཟུག་ཏེ་ནེ་ང་ཏང་ལ་དྭགས་པོ་དགུན་ལ་མ་གྲང་མོ་ཡུལ་ཅིག་ཨིན་ནོག་ཧ་ལ་ལེ། ཏེ་བས་ན་ང་ཏང་ཏེ་ནེ་ས་ནང་དག་ས་ཉི་མའི་ཤུགས་སི་ཀ་ང་ཏང་ཁང་པ་རྩིག་ག་ན་ཙམ་ཞིག་ཨི་ཟུག་ཅིག་ཕན་ཐོགས་ཤིག་ཆ་ཅེས་ནོག། ཐེབས་དང་ཕན་ཐོགས་ཨིན་ནོག་ཡ་ལེ། དག་ས་ང་ཏང་སོ་དེ་མེད་དེ་ངན་ངུན་མེ་ཨ་བི་མེ་མེ་ས་ཀ་ལག་པོ་ཕངས་ཏེ་སི་མེན་ཀོང་ཀྲིཊ་ལ་རྩིག་ག་ནོག་པ་ལེ། ད་སི་མེན་ཀོང་ཀྲིཊ་པོ་མ་གྲང་མོ་ཟུམ་ཁན་ཅིག་ཚད་ཡལ་ཅུག་ཁན་ཅིག་ཨིན་ནོག་ལེ། སོང་པ་ཏེ་བོ་རྩིགས་ཏེ་སྟིང་ནེ་ཏེ་ནེ་ཏེ་ན་ང་ཏང་མི་འདྲ་མེ་མི་ཕུ་ཁ་མེད་ཆ་མ་ནོག་ཆ་ནོག་ལེ། སི་མེན་ཅི་ལོ་ང་ཏང་རྡོ་སོལ་བཏང་དགོས་ས་ནོག། ས་མར་བཏང་དགོས་ས་ནོག། ཤིང་ཕུ་དགོས་ས་ནོག། ལྕགས་ཕུ་དགོས་ས་ནོག། ཏེ་ན་འགྲོ་སོང་བོ་ཚང་མ་ནན་མ་དུད་པ་འོངས་ཏེ་ཁམས་རེ་གནོད། སོང་པ་འི་ཙོགས་སེ་གནོད་པ་མང་པོ་ཡོད་པ་སང་ན་ཏེ་ནེ་ཉི་མའི་ཤུགས་པོ་ས་ཀ་ལག་གི་ཁང་པའི་ཀ་ཐུད་ད་ནང་ཉམ་པོ་པ་ཐར་པ་ཨིན་ནོག་ཡ་ལེ། འི་ཚང་མ་ནེ་ཅང་ངང་འགྲོ་སོང་ངང་མེད། ཉི་མ་ནི་ཉི་མ་ཆོན་ལ་ས་ཀ་ལག་ནི་ཏེའུ་ཆོན་ལ་སོང་པ་སུ་ཞིག་གང་ངལ་བ་ཅན་མེད་པ་སྐྱིད་པོ་ནང་ཉམ་པོ་རང་ངི་ཁང་པ་ཞིག་འབྱོར་ཉན་ཅེས་པོ་ང་ཏང་ལ་དྭགས་སོགས་ཀ་རུ་ཆར་པའང་ཏེ་ཙམ་མང་པོ་མེད་ན་ས་ཀ་ལག་ནང་ཉི་མའི་ཤུགས་པོ་ཨིན་ཅེས་འདུག་ཡ་ལེ། ཏེ་ང་ཏང་དགུན་དགུན་ལ་ཁ་སྐར་དག་ས་འི་ཙོགས་ལ་ས་ཀ་ལག་ཡ་ཉི་མའི་ཤུགས་སི་ཀ་ཁང་པ་རྩིག་ག་ན་ཊེམ་པེ་ཅར་ཀ་ཟུག་ཞིག་ལུས་ཏེ་ནོག་ཡ་ལེ། ད་ཏེ་བོའི་ཀ་ཁོར་ཡུག་ག་ཅང་ཡང་གནོད་ད་མ་ནོག་ལེ། ཁོར་ཡུག་ག་གནོད་ཅེས་པོ་སྤེར་ན་སི་མེན་ཊ་ཨིན་ནོག་པ་ལེ། ལྕགས་ཨིན་ནོག། ཏེ་བོ་ཅོ་ཟ་ནེ་མ་ནེ་དུད་དིང་བཏང་དགོས་ས་ནོག་ཡ་ལེ། མ་ཚ་དེ་ནང་ང་མེ་བཏང་སྟེ་སི་མེན་ཊ་གྲུབ་བ་ནོག། སོང་པ་ཏེ་གུན་ནེ་གནོད་ད་ནོག་ཡ་ལེ། ཏེ་ནེ་ཐག་རིང་ནེ་ཀི་ལོ་མི་ཊར་སྟོང་གཉིས་གསུམ་ནེ་ཁྱོང་ང་ནོག། ཏེ་བོའི་ནང་དུད་པ་ཙམ་ཞིག་ཏེ་བོ་གནོད་ད་ནོག། ས་ཀ་ལག་པོ་ཏེ་ན་ཀ་ཐོབ་ཆོག་པ་ཀ་ཀ་ཁང་པ་རྩིག་ཨིན་ཙ་པིག་ཅིག་ཧྲེ་རྒྱུ་ཞིག་མར་ཀ་ལག་ཨེག་ཏེ་ཞིག་ཧྲེ་ན་ཧྲེ། སོང་པ་ཁོ་ཡང་ན་ཁྱོང་དགོས་མེད་ཀྱག། ཁོ་མེ་ཡ་ཧྲག་དགོས་མེད་ཀྱག། ཆུ་ཞིག་བཏང་ན་ཁོ་པག་བུ་དོད་ཆ་ནོག། སིག་པ་དོད་ཆ་ནོག། མ་ཁོར་ཡུག་ག་མི་གནོད་ཅེས་པོ་ཁོ་ནོག་ལེ། ཉི་མའི་ཤུགས་ཟེར་ན་ཡང་པོ་ཏེ་ནེ་མ་ནེ་ས་སྣུམ་ནང་དུད་པ་ནང་ཅང་ངང་མེད་ཁན་ཅོས་ཉི་མའི་ཤུགས་ཅོས་པ་སང་ན་པ་དི་གནོད་ཅེས་པོ་ཁོ་རང་ཀའུ་ང་ཏང་ཀར་བོན་ནིའུ་ཊྲལ་ལ་དྭགས་ཟེར་མི་རོ་ལེ། ཀར་བོན་ནིའུ་ཊྲལ་ལ་དྭགས་སེ་མ་ནེ་པ་ཏག་པོ་ཁོ་རང་ཨིའུ་ཨིན་ཏིག་འདུག་ཡ་ལེ། ཏེ་ཅི་ཡ་ཞུ་ན་ཞུ་ཅེས་ལ་ཚང་མའི་སང་དུད་པ་ནང་ཁོ་པོ་ལུ་ཤན་མང་ཤོས་པོ་ཁང་པའི་ཀ་ནེ་ཆ་ཟེར་འདུག་ཡ་ལེ། མོ་ཊོར་འཁོར་ལོའི་སང་མང་ང་ཁང་པ་དྲོ་ཤུགས་ཅེས་སི་ཀ་ནེ་ཆ་ཟེར་འདུག། ཏེ་ན་འོ་ཁོ་རང་དུད་པ་མེད་ཁན་ཅོས་བཏང་ན་ཏེ་ནེ་ལ་དྭགས་པོ་ཀར་བོན་ནིའུ་ཊྲལ་ཆ་ཅེས་པོ་ཐེབས་དང་ལ་མོ་ཆ་ཅེས་ནོག་ཡ་ལེ། ཏེ་མ་ནེ་ཏེ་ཟེར་ཅིག་གི་དཀགས་པོ་ཡ་ཏེ་ཟེར་ཅིག་འགོར་ཅེས་ཆ་ཅེས་ནོག། ཏེ་ནེ་ཀ་ལེ་སྟིང་མཇུག་པེ་ཀ་ཀ་ཟུག་ཞག་ལོན་ཅིག་པོ་ལེ་ནེ་ལེ་མི་མང་སྐོར་ལ། ང་ཏང་ལ་དྭགས་པ་འོ་ནེ་ང་ཏང་རང་ཕ་མེས་པེ་ཨ་བི་མེ་མེ་འི་རྩལ་གུན་ལ་མ་སྤལ་ཚོར་དགོས་ཤེས་ཨིན་ནོག། ཅིག་གཉིས་པ་ཏེ་ན་ཅིག་པེ་ཀ་བཞུགས་དགོས་ཤེས་མ་ནོག། ས་ཀ་ལག་ང་ཞེ་ཨ་བི་མེ་མེ་བཀོལ་ཟེར་ཏེ་ཏེ་བོ་ལབས་ཏེ་སྟིང་ནེ་ཏེ་ནེ་ཚན་རིག་ནང་བཞིན་དྲོན་མོ་ཅོ་ཅེས་སི་ཐབས་སྣ་ཚོགས་གུན་དག་ས་ང་ཏང་ཉི་མའི་ཤུགས་ཟེར་ར་ཙོགས་ཏེ་ཙོགས་གུན་ནང་ང་ཏང་ཚང་མས་བཀོལ་ན་ཏེ་ནེ་རང་ངང་ལ་མོ་ཅན་དྲའང་ཡང་མོ་ཅ་ཅི་འུ་སེ་བུ་ཚིག་ཚང་མའང་འོ་བརྒྱལ་མེད་ཁན་འཇིག་རྟེན་ཁོ་རང་མ་དགེ་བའི་ཁོ་ཞིག་གྱུར་ཉན་ཅེས་ནོག་མི་ཚེ་ཞིག་ཡ་ལེ། སོང་པ་ངས་ལ་དྭགས་པ་ཚང་མ་ལ་ང་ཏང་ཏེ་ནང་ནའང་བསོད་བདེ་ཅན་ཨིན་ནོག། འི་རྩལ་གུན་ཡོད་ཁན་ནི་ཡུལ་ཞིག་ཨིན་ནོག། འི་བོ་ད་རུང་མ་སྐྱལ་ལ་ལ་དག་ས་ནེ་ཉ་ར་རྒྱབས་ཏེ་རང་ངི་ལབས་ཏེ་ཆུང་ངུན་གུན་ལ་ལབས་ཏེ་སྤེལ་དགོས་ཤེས་ཨིན་ནོག། ནམ་ང་ཏང་ཁང་པ་རྩིག་ནང་ལ་དྭགས་སི་ནང་འོ་འི་ཙོགས་སེ་ས་ཀ་ལག་ནང་ཉི་མའི་ཤུགས་སེ་ཀ་རྩིག་དགོས་ཤེས་ཨིན་ནོག་སམ་རག། རང་ངི་པེ་ནེ་ཕི་ཡང་ཞན་མ་ཕན་ཐོགས་སེ་ཕི་ཡང་འོ་ད་ཏེ་ནེ་ང་ཏང་ཨི་རུ་ས་འགུལ་ཡོང་ཅེས་ཡང་འཇིགས་པ་ཡོད་ཟེར་ནོག་ཧ་ལེ། ཏེ་ཐབས་སང་ཡོད་དེ་ནོག། ས་འགུལ་འགགས་ཏེ་རྩིག་ཀ་ཟུག་ག་རྩིག་ཨིན་ཏེ་ཚང་མ་ཧ་གོ་སྟེ་ང་ཏང་ཧོ་ཊེལ་ཨིན་ན་ཧོ་ཊེལ་གུན་ལ་དང་དེ་རིང་ཊུ་རིསਟ་གུན་ནི་སི་མེན་ནི་ནང་དུག་ཨིན་མེད་པ་ཀ་ལག་གི་ཧོ་ཊེལ་ལི་ནང་དུག་ཨིན་ཟེར་ཏེ་མ་འདོད་པ་ཡོང་དུག་ག་ལེ། ཨིན་ནའང་དམག་མི་ང་ཏང་དཔའ་བོ་ཚང་མའི་ཕི་ཡ་དག་ས་ང་ཏང་འི་ཙོགས་ཀ་ལག་གི་སོ་ལར་རི་ཁང་པ་འོན་ས་མཚམས་གུན་ནི་ཀ་ཀ་རུ་མ་ནེ་མའི་ནས་30 40ཆ་ཏེ་རུ་ཁོང་དུག་ཨིན་ནོག། ཏེ་ནེ་ང་ཏང་རང་ལ་དྭགས་པ་ཀ་འོ་ནེ་འི་ཁྲིམས་པོ་ཨིན་ཏེ་འོ་ནེ་ད་མི་འདྲ་ཉ་ར་རྒྱབ་དགོས་སམ་ཅེ་རག། རྟིང་མཇུག་པ་གི་ཀ་ལེ་ཏེ་ནེ་དང་དེ་རིང་ལ་དྭགས་སི་ན་ཨི་ཙོགས་ལ་ང་ཏང་འགྱུར་བྱ་ཡ་མ་ལབ་ཨེ་ཌོབ་ཅོ་ཡོད་དེ་ནོག་ལེ། ས་ཀ་ལ་གི་དག་ས་བཞེངས་ཡིན་ཡོད་དེ་ནོག་ལེ། མང་ང་ནང་མང་ཅོ་ཡོད་དེ་ནོག་ཡ་ལེ། གཞན་ད་གོ་ཟུག་ད་མ་ནེ་ལོ་40ཞིག་གོ་མ་གུན་ལ་ཅོས་ཏོག་ག་ལེ། མ་ནེ་ཨ་ཅེ་ཧེ་ལེ་ན་གུན་ནེ་འོ་བརྒྱལ་མཛད་ཏོག། ཏེ་ནེ་སེབ་ད་ཅིལ་ཌྲེན་ཟེར་ཁན་གུན་ཡང་མཛད་ཏོག། ཇེ་ཨར་ཨེས་ཟེར་ཁན་གུན་ཡང་མཛད་ཏོག། ལ་དྭགས་ཨི་ཀོ་ལོ་ཇི་ཀལ་ཌི་ཝེ་ལོབ་མེནཊ་གུ་རུབ། SOSTCB མང་པོའི་མཛད་ཏོག་ཡ་ལེ། ཏེ་ན་ཙོགས་ལ་སེག་མོལ་ལེ་ཧོ་ཟེར་ར་ཙོགས་གུན་ནེ་ཙ་པིག་སྟིང་རིག་ནེ་ནོག། ཨིན་ནའང་དག་ས་ཡང་ཚང་མའི་སང་མང་ང་ཤེད་ཤུགས་མཉམ་པོ་ཅོ་གོ་ཤེས་པོ་ཡོད་དེ་ཨིན་ཏིག་འདུག་སམ་མ་རག་ལེ། ཐུགས་རྗེ་ཆེ་ཀ་ལེ། ཐུགས་རྗེ་ཆེ། ཏེ་ནེ་དག་ས་ང་ཡང་པོ་ཞལ་ཏ་ས་ལ་ཏུན་ཀ་བསོད་ནམས་དབང་ཕྱུག་ལེ། ཏེ་ནེ་ཀ་ལེ་ཞིབ་ཚགས་ལ་མོལ་ལ་ཛད། ང་ཏང་ཏེ་ནེ་ཉིན་12སི་ང་ཏང་ཏེ་ནེ་ས་ནང་ཉི་མའི་ང་ཏང་དགའ་སྟོན་ཏེ་བོ་ན་ང་ཏང་ས་ཀ་ལག་ནང་ཉི་མའི་ཤུགས་སེ་ཀ་ཏེ་ནེ་ཁམས་པའི་ང་ཏང་ཕན་ཐོགས་པོ་ཙམ་ཞིག་ཏེ་བོའི་སྐོར་ལ་མོལ་ལ་ཛད། ཏེ་ནེ་མཉམ་པོ་ང་ཏང་ཡང་བརྩོན་འགྲུས་ཅོན་ཏེ་ནེ་དག་ས་ཨི་ཀ་ཡང་ཉིན་12སི་ནེ་ང་ཏང་ཉེ་ཚ་ས་ནང་ཉི་མའི་དགའ་སྟོན་ཁག་ཐུགས་ཀ་ན་ཨོར་ག་ནའི་ཛར་ནང་མཉམ་པོའང་ཞལ་ཏ་སལ་ཅེས་སི། तो अभी हमारे साथ जो सन and earth festival के जो ऑर्गेनाइजर हैं, आपका नाम है? नीतिका नेगी। तो क्या कहेंगे, सन and earth festival जो ऑर्गेनाइज किया है आपने, उसका विजन क्या है? I think इसका विजन बहुत सिंपल है कि हम कैसे अपने जो पुराने हिस्टोरिकली बिल्डिंग हम बनाते थे, उनको कैसे रिवाइव किया जाए, प्लस उसमें टेक्नोलॉजी और न्यू जनरेशन का जो वैल्यूज़ है, वो कैसे इन्वॉल्व किया जाए, वो उससे रिलेटेड है। तो इसका एक और विजन है कि हम ये स्प्रेड करना चाहते हैं सब जगह, सारे हिमालयन रीजन में, कि हम अर्थ आर्किटेक्चर से बहुत कुछ बना सकते हैं। मतलब, मिट्टी की बिल्डिंग्स बहुत कुछ, बहुत वैल्यू देती है और बहुत तरीके के बना सकते हैं। तो यहाँ पे जो वर्कशॉप हुआ, उसमें हमने डिफरेंट डिफरेंट, मतलब, बहुत सारे तरीके के कंस्ट्रक्शन टेक्निक्स सिखाए थे। जितने भी पार्टिसिपेंट्स आए थे, पार्टिसिपेंट्स जो हमारे थे, वो सिर्फ लद्दाख के नहीं थे, बाहर के भी बहुत सारे पार्टिसिपेंट्स थे, स्टूडेंट्स थे स्कूल से। वो बहुत इंथ्यूजियास्ट थे और बहुत अच्छी तरह से सीख के गए चीज़ें। और ऐसे भी थे जो कोई बिल्डर नहीं थे, कोई आर्किटेक्ट नहीं थे, बट उनको इंटरेस्ट था कि वो चाहते थे कि हमारा घर भी मिट्टी से बने और ट्रेडिशनल तरीके से बने और इको फ्रेंडली हो। तो इसीलिए I think वो, हाँ, काफ़ी ज़रूरी है। हाँ जी। जब भी हम इस तरह की जो वर्कशॉप्स करते हैं या ट्रेनिंग करते हैं, उसमें सबसे ज़्यादा रहता है आइडिया शेयरिंग का, जिससे एक दूसरे का जो आइडियाज़ हम जब शेयर करते हैं, जो हम लागू करते हैं फिर आने वाले दिन में या आने वाले जो भी हम ट्रेनिंग करें या जो भी काम करें, तो क्या कहेंगे इसमें? आपने जैसे कि कहा, लद्दाख से नहीं, बाहर से और इंटरनेशनल से भी बहुत सारे पार्टिसिपेंट्स आए थे, जब आइडियाज़ यहाँ पर शेयर किए होंगे, क्या कहेंगे उसके बारे में? हाँ जी, ये आपने बहुत सही बोला कि आइडिया शेयर करना बहुत ज़रूरी है, क्योंकि जो अर्थ आर्किटेक्चर अगर आप पूरे वर्ल्ड वाइड देखो, तो ट्रेडिशनली हर जगह प्रैक्टिस होता था। जैसे आप ले लीजिए, south Africa example ले लीजिए, फ्रांस का एग्जांपल ले लीजिए, वहाँ पे भी जो रूरल कम्युनिटी होती थी, वो अर्थ आर्किटेक्चर प्रैक्टिस करती थी हिस्टोरिकली। तो अभी उनका जो कंस्ट्रक्शन टेक्निक है, सिस्टम है, वो हो सकता है कि हमारे लिए बेनिफिट हो, बट हम उसको इतना, हमें पता नहीं हो उस चीज़ के बारे में। तो उस केस में हमारे लिए ये अवेयर होना बहुत ज़रूरी है कि पूरे देश में क्या हो रहा है, कौन सी जगह पे कौन सी टेक्निक यूज़ हो रही है, ताकि हम उसको अडेप्ट कर सकें। तो I think ये बहुत ज़रूरी है। हाँ जी। तो इससे पहले भी ये जो आपने सन and earth festival, ये फर्स्ट टाइम है कि इससे पहले भी आयोजित किया था? ये फिफ्थ टाइम हम कर रहे हैं, बट उससे पहले, सबसे पहले सेकमॉल से इसका शुरुआत हुआ था। उसके बाद हमने फ्यांग विलेज में भी एक बार कंडक्ट किया इससे पहले। और ये हमारा फर्स्ट टाइम बोल सकते हैं, इन कैंपस, हयाल कैंपस में पहली बार हो रहा है, जो हमने एक्सपेक्ट नहीं किया था कि इतने लोग आएंगे, बट हमने बहुत खुशी हुई कि बहुत सारे लोग आए। हमारे कुछ 100 से ज़्यादा पार्टिसिपेंट आए थे इस बार। तो और बहुत, मतलब, I think they learned a lot. ཏེ་ནེ་དག་ས་ཁོང་ཨོར་ག་ནའི་ཛར་བཞུགས་ཏེ་ནོག། ཏེ་ནེ་ཉིན་12སི་ཏེ་ནེ་ས་ནང་ཉི་མའི་དགའ་སྟོན་ནེ་ཏེ་ནེ་ཁོང་ནེ་ཞིབ་གསལ་ན་མོལ་ལ་མཛད། ཏེ་ནེ་ཉིན་12སི་ས་ནང་ཉི་མའི་དགའ་སྟོན་ནེ་ཅི་ཅི་རིགས་སྐྱོད་ཀ་ནེ་ཀ་ནེ་ང་ཏང་ཏེ་ནེ་མི་མང་ཀུན་ཁག་ཏུ་ས་མཛད། ཏེ་ནེ་ཉིན་12སི་ཉི་མའི་དགའ་སྟོན་ས་ནང་ཉི་མའི་ཤུགས་སི་དགའ་སྟོན་ཙམ་ཞིག་ཁག་ཅན་ཨིན་པིན་ང་ཏང་ཏེ་ནེ་ཁ་སྐར་ཁོར་ཡུག་ནང་འབྲེལ་ཏེ་ཏེ་ནེ་ཉམ་པོ་ཉམ་པོ་ཏེ་ནེ་དག་ས་ཡང་པར་ཊི་སི་པེནཊ་ནང་ཡོད་ཉམ་པོ་ཞལ་ཏ་ས་ལ་ལ། ཏེ་ནེ་ནོ་མོ་ལེ་ཚན་ལ། ངའི་མིང་བསོད་ནམས་སྒྲོལ་མ་ལེ། ཏེ་ནེ་ཀའུ་ཤི་མོལ་ལེན་ག་ཏང་ཏེ་ནེ་ང་ཏང་ས་ནང་ཉི་མའི་ང་ཏང་དགའ་སྟོན་མཛད་དེ་ནོག་ཧ་ལ་ལེ། ཉིན་12སི་ཏེ་བོའི་ཀ་ནེ་ནོ་མོ་ལེ་ཀའུ་ཤི་ཅི་རིགས་ལོབས་ལེ། ཏེ་ནེ་ཡུ་ཞག་མ་12སི་ཨིན་པིན་ཡ་ལེ་ཟུག་པོ་སན་ཨེན་ཨརཐ་ཕེས་ཊི་ཝལ་པོ། ཏེ་ནེ་ང་མ་སྐྱིད་པོ་ཡོངས་ཡ་ལེ། ཏེ་ནེ་ཨི་ཙམ་པེ་ནེ་ཉུན་ཅིག་ག་ང་ཅ་ཨི་ཙམ་ལོབ་རྒྱུ་མང་པོ་ཡོངས་ཏེ་ཕི་ཡ་ང་ཅ་མ་སྐྱིད་པོ་ཚོར་ལེ། ཅི་ཅི་རིགས་ལོབས་ནོ་མོ་ལེ། ཏེ་ནེ་ཀ་ཟུག་ཤིག་མོལ་ལེན་མི་མང་ཀུན་ལ་ཀ་ཟུག་ཞག་ལོན་ཅིག་ད་ལེན་ཀ་ཟུག་ཀ་ཟུག་ཤིག་ལོབས། ཏེ་ན་ང་པུ་ར་ཡ་ལེ་ལབ་ཁན་པུ་ར་རྒྱ་གར་ནེ་སོ་སོ་ཡོང་སོ་སོ་ཡོང་སྟོད་པིན་ལེ། ད་ཇེ་སེ་ཀི་སྤི་ཏི་ནེ་པ་ལཱས་ཊར་ཅོ་ཁན། ཏེ་ནེ་ལའིམ་པ་ལཱས་ཊར་ཅོ་ཁན། ཏེ་ནེ་ནུ་བི་ཡན་ཝོལ་ཅོ་ཁན། ཏེ་ནེ་ཝ་ཊལ་ཨེན་ཌོབ་ཅོ་ཁན། ཏེ་ནེ་མང་པོ་མང་པོ་ཡོང་སྟོད་པིན་ཡ་ལེ། ཏེ་ནེ་ཏེ་ཚང་མ་ཅོ་ཅེས་ལ་མ་སྐྱིད་པོ་ཚོརས་ལེ། ཐུགས་རྗེ་ཆེ། ཐུགས་རྗེ་ཆེ་ནོག་ལེ། ཏེ་ནེ་དག་ས་ཏེ་ནེ་ཉིན་12་སི་ཏེ་ནེ་ས་ནང་ཉི་མའི་ཏེ་ནེ་ང་དང་དགའ་སྟོན་ང་དང་ལེ་ཧ་ཡལ་ལ་ཏེ་ནེ་མཛད་དེ་ཨིན་པིན། ཀ་བོ་ན་ཏེ་ནེ་པར་ཊི་སི་པེནཊ་ང་དང་ལ་དྭགས་ནེ་མན་ང་དང་ཏེ་ནེ་རྒྱ་གར་ནེ་མན་ང་དང་ཕྱི་རྒྱལ་ལ་མང་པོ་སྐྱོད་དེ་ཏེ་ནེ་རང་རང་ཐུགས་བསམ་ཀ་ཟུག་ཞིག་ཡོད་ང་དང་ས་ནང་ཉི་མའི་ཤུགས་སི་ཀ་ང་དང་རྩིག་ཅེས་ཁང་པ་རྩིག་ཅེས་ཏེ་བོའི་སྐོར་ལ་ཞིབ་གསལ་ནང་ཚང་མས་མོལ་ལ་མཛད། ཀེམ་ར་མེན་ནེ་ས་རུ་སེན་དང་མཉམ་པོ་ང་ཅིག་པིན་ནེ་སྟག་ཕི་ཡ་ལེ་ནེ།